অর্ধরাত্রে হবি সান্ন তুণ্ড পাটি শব্দ নবাজি কর্ণ ঢোল ঝঞ্ঝনাতে করিব গ্রহণ কালে দেবে গুড়ি ধান বাজিলে ଆଉ ନ ଖାଇବ ଅନ୍ନ ତରକାରୀ ଖାଇ ଉପବାସ ସେହି ଦିନ ମଧ୍ୟାହ୍ନରେ ଧୂଳି ଦଣ୍ଡ ତପବା ଧୂଳିରେ ଗଡ଼ାଇ ପିଣ୍ଡ କଷ୍ଟକୁ ସହିବ କାମନା ଚାରିର ଦାଣ୍ଡ ଧୂଳି ଦଣ୍ଡକୁ ସାରିଣ ନଦୀ ଅବା ପୋଖରୀକୁ ଯାଇନ ପାଣି ଦଣ୍ଡ ସାରି ବାଲୁକା ବୁଝିବ ଜାଣ ଦାନ୍ତ କାଠି ନ ଘଷିବ